ສະຫວັດດີຈ້າ ມາເດີ ມາກິນເຂົ້າກັບລາບປານິນ ກັບເຂົ້າຕົ້ມກຸ້ຍ ມັນບໍ່ຄືກັນເດ້ ແຕ່ວ່າລາບປານີ້ຊິກິນກັບເຂົ້າສວຍ ເຂົ້າຕົ້ມຊິກິນກັບປາຫວານ. ນີ້ຜັກແກ້ມລາບເຮົາກໍມີຈັ່ງຊີ້ລະ ບັກພິກໜ່ວຍ ບັກພິກກະຫຼ່ຽງ ບັກພິກອີ່ຫຍັງລະແບບນີ້ ບັກພິກແບບບ້ານເຮົານັ້ນລະ. ເອົາໄປເຜົາເພື່ອກິນບໍ່ໝົດ ເຮົາກໍເອົາມາດັດແປງເປັນລາບປານິນ ແຊບຊິບອກໃຜເດີພີ່ນ້ອງເອີຍ. ປາຫວານນີ້ກໍແຊບໆນີ້ ກິນຈັ່ງໃດກໍບໍ່ເບື່ອປາຫວານນີ້ ມັນນົວດີ. ບໍ່ໄດ້ເຮັດໃຫ້ເບິ່ງດອກ ເຮັດໃສ່ເຂົ້າໄປຕາມໃຈເຮົາມັກຫັ້ນລະ.